འི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏང་ངེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་མཛད། ཏྲི་པུ་རའི་ནང་ང་གོ་གནས་60ཅན་ནི་ཁྲིམས་བཟོ་ཚོགས་པའི་འདེམས་བསྐོའི་ཕི་ཡ་དེ་རིང་འོས་ཤོག་སལ་ཏེ་ནོག། འོས་ཤོག་སལ་ཅེས་སི་ལས་ཚིར་ཕི་ཏོ་ཆུ་ཚོད་4ཚུགས་པ་འགྲུལ་ཏེ་ནོག། ཡང་འོས་ཤོག་སལ་མཁན་208,000ལྷག་ཙམ་མིས་འདེམས་བསྐོའི་འགྲན་བསྡུར་ལ་བཞེངས་ཏེ་ཡོད་མཁན་རེ་ལྟོས་པ་259འི་འདེམས་བསྐོའི་སོ་དེ་ཀ་ཐག་བཅད་སལ་ཏེ་ནོག། ཨིན་ན་དུས་ལ་མེ་གྷ་ལའི་ནང་ང་ཨིན་ན་ཟླའི་ཚེས་27ནི་ཞག་ག་ཁྲིམས་བཟོ་ཚོགས་པའི་འདེམས་བསྐོ་བཏང་ང་སང་སྔོན་ལ་སྲིད་བྱུས་སི་སྡེ་སོ་སོའི་སི་ཊར་ཀེམ་པེ་ནར་དང་འགོ་སྐྱོང་རྒན་པ་གུན་འདེམས་ཤོག་སལ་མཁན་གུན་རང་རང་སྡེའི་རེ་ལྟོས་པའི་ཕྱོགས་སྐྱོར་ལ་ཁྱོང་ཅེས་སི་ཕི་ཡ་མི་མང་ཚོགས་པ་དང་འདེམས་བསྐོའི་གྲོང་སྐོར་ཕིང་ཅེས་སི་ནང་ང་ཞུན་ཏེ་ཡོད་དེ་ནོག། ཤིན་ཀུང་ལེ་ཀ་གྱང་ཁུང་ཕུད་ཅེས་སི་ཕི་ཡ་གཙོ་གཞུང་ངི་བཀའ་ཤག་གི་ཕྱོགས་ནེ་གནང་བ་སལ་མཁན་དང་Cabinet Committee of Security ཕྱོགས་ནེ་ITBP་བ་ཊ་ལི་ཡན་སོ་མ་བདུན་འཛུགས་ཅེས་ལ་གནང་བ་སལ་མཁན་ནི་སྐོར་ལ་གཙོ་གཞུང་ངི་བློན་པོ་ཨ་ནུ་རག་སིང་ఠ་ཀུར་རིས་ཤད་ད་མཛད། इससे दुर्गम क्षेत्र का सर्वांगीण विकास संभव हो सकेगा तथा टूरिज्म, हेल्थ, एजुकेशन के क्षेत्र में इन्वेस्टमेंट को बढ़ावा मिलेगा। सर्दी के महीनों में सप्लाई चेन को हम बरकरार रख पाएंगे और सैन्य बलों की मूवमेंट को भी हवाई मार्ग के साथ-साथ सड़क मार्ग को और बल मिलेगा। ये प्रोजेक्ट भी सामरिक और राष्ट्रीय सुरक्षा के दृष्टिकोण से महत्वपूर्ण है। Cabinet committee of security ने सात नई बटालियन आईटीबीपी की रेज़ करने के लिए अनुमति दी है। साथ ही साथ इन बटालियंस के सुपरविजन के लिए एक अतिरिक्त सेक्टर हेडक्वार्टर की स्थापना भी की जाएगी। बटालियंस और सेक्टर हेडक्वार्टर के लिए 9,400 पदों को सृजन किया जाएगा और बटालियन एवं सेक्टर हेडक्वार्टर्स की स्थापना 2025-26 तक पूरी कर ली जाएगी। ཧི་མ་ཅལ་པར་དེཤ་དང་ལ་དྭགས་ཀྱི་བར་རི་ཤིན་ཀུན་ལེ་ཀ་གྱང་ཁུང་ཕུད་ཅེས་སི་ཕི་ཡ་གཙོ་གཞུང་ངི་བཀའ་ཤག་གིས་སྲིད་བློན་ན་རེན་དར་མོ་དི་དབུ་སྐྱོང་ངི་ནང་ང་གནང་བ་སལ་ལ་མཛད་ཅེས་པོ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཐུགས་རྗེ་ཆེ་ཞུ་བ་མཛད་ཏོག། ཤིན་ཀུན་ལེ་ཀ་གྱང་ཁུང་ཕུད་ཅེས་ནེ་ཧི་མ་ཅལ་པར་དེཤ་དང་ལ་དྭགས་སི་བར་རི་རྒྱ་ལམ་ལོ་གང་པོའི་ཕི་ཡ་སྐྱེལ་འདྲེན་ཆ་ཡོང་བཏང་ཅེས་ལ་ཐུག་སྟེ་ལུས་ཤེས་ཨིན་ནོག། འི་ཊ་ནལ་བོ་ཀི་ལོ་མི་ཊར་4.1གི་རིང་མོ་ཡོང་ཅེས་ཨིན་ནོག། ཡང་སྤྱི་ལོ་2025ཚུགས་པ་ཆ་ཚང་གྲུབ་ཅེས་སི་ཚོད་བོར་ཏེ་ཡོད་མཁན་གྱང་ཁུང་ཕུད་ཅེས་སི་གསར་བཞེངས་ངི་ལས་སི་ཀ་སྒོར་བྱེ་བ་4,800འགྲོ་སོང་ཆ་ཅེས་སི་ཚོད་ཨིན་ནོག། ཤིན་ཀུང་ལེ་ཀ་གྱང་ཁུང་ཕུད་ཅེས་སི་ལས་ཚིར་གྲུབ་པ་ཅིག་ཆ་ཡོང་བཏང་མཁན་ནི་མི་མང་གུན་ལ་དམིགས་བསལ་ལི་དགུན་ནི་ནམ་ཟླའི་རིང་ལ་སྐྱེལ་འདྲེན་ཅོ་ཅེས་སི་ནང་ང་རོགས་ཆེན་མོ་ཞིག་ལེབ་ཅེས་ཨིན་ནོག། ཡང་གྱང་ཁུང་ཕུད་དི་རིང་ལ་ལས་སྣེ་སྐབས་ཐོབ་ཅེས་སི་ནང་ངའང་ཕན་ཐོགས་སུ་ཡོང་ཅེས་ཨིན་ནོག། སྲིད་བློན་ན་རེན་དར་མོ་དིས་གཞུང་ངིས་ས་སྐྱེས་མི་རིགས་གུན་ནི་ཐོན་སྐྱེད་གུན་ཁྲོམ་ས་མང་ཆེ་བ་གུན་ཚུགས་པ་ལེབ་ཐུབ་པ་ཅོ་ཅེས་སི་ཐོག་ག་ཕྱག་ལས་མཛད་དིན་ཡོད་དེ་ནོག་མོལ་ཏོག། ཁོང་ངིས་ཊྲའི་བལ་མི་རིགས་གུན་ནི་ཐོན་སྐྱེད་ཅོ་མཁན་ཅ་ལག་གུན་ནི་སྒོ་སྡོམ་རྒྱས་སིན་ཡོད་དེ་ནོག། མདང་དེ་རིང་ང་ཡུལ་ལི་བྱང་ཤར་ཕྱོགས་སི་ཡུལ་ཁག་གུན་ནི་ཐོན་སྐྱེད་གུན་ཕི་ལོག་གི་ཡུལ་གུན་ལ་བཙོང་ངིན་ཡོད་དེ་ནོག་མོལ་ཏོག། སྲིད་བློན་ནིས་དེ་རིང་རྒྱལ་ས་ནིའུ་ལྡི་ལི་ནང་ང་ཡོད་མཁན་མེ་ཇར་དྷྱཱན་ཅནྡ་ཡུལ་ལི་ལྡན་ནི་སི་ཊེ་ཌི་ཡམ་མི་ཀ་ཊྲའི་བལ་མི་རིགས་གུན་ནི་ཡུལ་ལི་ལྡན་ནི་དགའ་སྟོན་ཨ་དི་མ་ཧོ་ཙ་བའི་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་གསུང་བཤད་སལ་ཏེ་ནོག། སྲིད་བློན་ནིས་གསལ་པོ་ཅོ་བ་མཛད་དེན་ཅིག་ད་བེམ་བུའི་ཐོན་སྐྱེད་གུན་ནང་ཕི་ལོག་གི་ཡུལ་གུན་ལ་བཙོང་ངིན་ཅིག་ཨིན་ནོག་མོལ་ཏེ་བཤད་ད་མཛད་དེ་ནོག། སྲིད་བློན་ནིས་བཤད་ད་མཛད་མཁན་ནང་བཞིན་འཛམ་གླིང་གང་པོའི་རྒྱ་གར་རི་ཊྲའི་བལ་མི་རིགས་གུན་ནི་བསྟན་གཞི་ཡར་རྒྱས་ཆུ་དང་རླུང་ངི་ནང་ང་འགྱུར་བ་དང་འཛམ་གླིང་ངི་ཚ་དྲོད་རྒྱས་ཤེས་ཐེ་སྟེ་འཛམ་གླིང་སྤྱིའི་ལྡན་ནི་ཀ་ཚོད་ལྟ་གུན་ནི་གདོང་ལེན་ཅོ་ཅེས་སི་སྐོར་ལ་སྦྱང་ཅེས་སི་འདོད་པ་བོར་རིན་ཅིག་ཨིན་ནོག་མོལ་ཏོག། སྐུ་ཞབས་མོ་དིས་རྒྱ་གར་སོ་མ་སབ་ཀ་སཱཐ་སབ་ཀ་བི་ཀཱས་སི་དམིགས་གཞི་ཁུར་ཏེ་ལས་ཅོ་ཨིན་ཅིག་ཨིན་ནོག་མོལ་ལ་མཛད། 21वीं सदी का भारत सबका साथ, सबका विकास के मंत्र पर चल रहा है। जिसे पहले दूर सुदूर समझा जाता था, अब सरकार दिल्ली से चलकर उसके पास जाती है। जो पहले खुद को दूर सुदूर समझता था, अब सरकार उसे मुख्य धारा में ला रही है। बीते 8-9 वर्षों में आदिवासी समाज से जुड़े आदि महोत्सव जैसे कार्यक्रम देश के लिए एक अभियान बन गए हैं। སྲིད་བློན་ནིས་ཊྲའི་བལ་མི་རིགས་སི་ཕྲུ་གུ་གུན་ནི་ཡོན་ཏན་དང་ཕྱིན་འཇུག་གཞུང་ངི་ལས་ཁག་གཙོ་བོ་གུན་ནི་ཁྲོད་ནེ་ཅིག་ཨིན་ཡང་གཞུང་ངིས་ཡུལ་ལི་ནང་ང་ཨེཀ་ལ་བི་ཡ་མོ་ཌེལ་རེ་སི་ཌེན་ཤལ་སློབ་གྲྭ་ཁང་གུན་ནི་གྲངས་ཀ་མང་ང་ཅོས་ཏེ་སྔ་ལྡབ་ཅོ་ཅེས་ཨིན་མོལ་ཏེ་ཤད་ད་མཛད་དེ་ནོག། ཁོང་ངིས་ཊྲའི་བལ་མི་རིགས་གུན་ནི་ཕི་ཡ་ལྡན་ནི་བཟོ་དང་འབྲེལ་ལི་འཕྲིན་སྐྱེལ་ལི་ཐོག་ག་ཡར་རྒྱས་བཏང་ཅེས་ནེ་སྐོར་ཡངས་ལས་ཁག་གི་ཐོག་ངའང་ཡར་རྒྱས་ལེབ་ཅེས་ཨིན་ནོག་མོལ་ཏོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།